ଆପଣମାନେ ଶୁଣିଥିବେ ଗୋଟେ ଝିଅକେ ଗୋଟେ ପୁଅ ପିଲା ଦୁଷ୍କର୍ମ କରିଥିବା ବୋଲିକରି। କେବେ ଆପଣମାନେ ଶୁଣିଛନ୍ କେଁ ଗୋଟେ ଝିଅକେ ଗୋଟେ ଝିଅ ପିଲା ଏକା ଦୁଷ୍କର୍ମ କରିଥିବା ବୋଲିକରି? ଏନ୍ତା କେସ୍ ଆପଣମାନେ ନେଇ ଶୁଣିଥିବେ। ତ ଚାଲ, ଆଜି ଆମେ ଆଲୋଚନା କର୍ମା ଯେ ଗୋଟେ ଝିଅକେ ଗୋଟେ ଝିଅ ପିଲା କେନ୍ତା କରି ଦୁଷ୍କର୍ମ କଲା। राजस्थान के उदयपुर में कार में एक महिला IT firm manager के साथ गैंगरेप की घटना से देश भर को हिलाकर रख दिया। 20 ଡିସେମ୍ବର 2025, ଉଦୟପୁରର ସୁଭାଗପୁର ଏରିଆ। IT କମ୍ପାନୀର CEO, ତାର୍ ନାଁ ଥିଲା ଜିତେଶ ସିସୋଦିଆ। ତାର୍ ସବୁ କମ୍ପାନୀରେ କାମ୍ କରୁଥିବା ଲୋକମାନକେ ସେ ଗୋଟେ ପାର୍ଟିରେ ଡାକସି। 20 ଡିସେମ୍ବର 2025ର ରାତିର 9 ବଜାରେ ସବୁ ଲୋକ୍ ସେ ଜାଗାରେ ପହଞ୍ଚି ଯାଇସନ୍। ରାତି ସାରା ଡ୍ୟାନ୍ସ ଚାଲିଥିଲା, ତାର୍ ସଙ୍ଗେ ଲୋକମାନେ ଡ୍ରିଙ୍କ ବି କରୁଥିଲେ। 4 ଘଣ୍ଟା ପତେ ଚାଲିଥିବା ଇ ପାର୍ଟିରେ ଗୋଟେ ପ୍ଲାନ୍ ବି ବନା ଯାଉଥିଲା। ଇ ପ୍ଲାନ୍‌ର ମାଷ୍ଟର ମାଇଣ୍ଡ ଥିଲେ ତିନ୍ ଲୋକ୍। ପ୍ରଥମ ବ୍ୟକ୍ତିର ନାଁ ହେଲା ଇ କମ୍ପାନୀର ମାଲିକ୍, ଯେନ୍‌କି CEO Jitesh Sisodia. ଦ୍ୱିତୀୟ ଲୋକର ନାଁ ହେଲା ଇ କମ୍ପାନୀର ଏକ୍ଜିକ୍ୟୁଟିଭ ହେଡ୍ ଶିଳ୍ପା ସିରୋହୀ, ଆଉ ତୃତୀୟ ବ୍ୟକ୍ତି ହଉଛେ ଶିଳ୍ପାର ସ୍ୱାମୀ ଗୌରବ। ଇ ତିନ୍ ଲୋକର ଭିତରେ ଗୋଟେ ପ୍ଲାନ୍ ବନାବାଟା ଚାଲିଥିଲା। ଇମାନଙ୍କର ଟାର୍ଗେଟ ଥିଲା ଇ କମ୍ପାନୀର ମ୍ୟାନେଜର। ରାତି ସାରା ପାର୍ଟି ହେସି ଆଉ ରାତିରେ ପାଖାପାଖି 1:30ରେ ଯେତେବେଲେ ଇ ମ୍ୟାନେଜର ଗୋଟେ ଲୋକ୍ ଘରକେ ଯିବାର ଥିଲା ନା, ସେତେବେଲେ ଶିଳ୍ପା ତାର୍ ପାଖକେ ଯାଏସି। ସେ କହେସି, "ଟିକେ ସମୟ ଆମର୍ ସଙ୍ଗେ ବିତାଅ, ପରେ ଆମେ ତମକେ ଘରେ ଛାଡ଼ି ଦେମୁ ନା, କାଏଁ କାଜେ ଗୋଟେ ଲୋକ୍ ଏକଲା ଅଟୋରେ ଯିବ।" ଇ କଥା ଶୁନଲା ପରେ ସେ ଲେଡିଜ ମ୍ୟାନେଜର ମାନି ଯାଏସି ଆଉ ଶିଳ୍ପା ସଙ୍ଗେ ପାର୍ଟିକେ ଯାଏସି। ସେ ମହିଳା ମ୍ୟାନେଜରକେ ଲାଗଲା ତାର୍ ମାଲିକର କଥା ସେମାନକେ ମାନବା ଦରକାର ହେ। ଆଗକେ ଯାଇକରି ମିଶସି ତାର୍ ବସ୍ ଜିତେଶ ଆଉ ଗୌରବ ସାଙ୍ଗେ କଥାବାର୍ତ୍ତା ହେସି ଆଉ 20 ମିନିଟ୍ ହେବା ପରେ 1:50ରେ ସେମାନେ ଗୋଟେ ଗାଡ଼ିରେ ବସି ଯାଇସନ୍। ଗୌରବ ଆଉ ଜିତେଶ ଗାଡ଼ିନେ ଆଗ ବାଟେ ବସିଥିଲେ ଆଉ ପଛରେ ଶିଳ୍ପା ଆଉ ସେ ଲେଡିଜ ମ୍ୟାନେଜର। ସବୁ ଲୋକ୍ ସ୍ମୋକ୍ କରୁଥିଲେ ଆଉ ଇମାନେ ବାରମ୍ବାର ବାଧ୍ୟ କଲେ ମ୍ୟାନେଜରକେ ବି ସ୍ମୋକ୍ କରବା କାଜେ, ଆଉ ମ୍ୟାନେଜର ଇମାନଙ୍କର କଥା ମାନି ଯାଏସି। ବାର ବାର ସ୍ମୋକ୍ କରସି, ପରେ ସେ ଲେଡିଜ ମ୍ୟାନେଜରକେ ବହୁତ ନିଶା ହୋଇଯାଏସି। ରାତିରେ ପାଖାପାଖି 2 ବାଜିକରି 15 ମିନିଟ୍‌ରେ ପ୍ରଥମ ଥର ଶିଳ୍ପା ସେ ମହିଳା ମ୍ୟାନେଜରକେ କିସ୍ କରସି। ଧୀରେ ଧୀରେ ତାର୍ ପାଖକେ ଯିବାକେ କରସି ଆଉ ଇଟା ଆଗ ବାଟେ ବସିଥିବା ଗୌରବ ଆଉ ଜିତେଶ ଦେଖୁଥିଲେ। ଇଟା ଦେଖବା ପରେ ଗାଡ଼ିକେ ଗୋଟେ ସୁନସାନ ଜାଗାରେ ନେଇକରି ରଖିଦେସନ୍। ଶିଳ୍ପା ପ୍ରଥମ ଥର ସେ ମହିଳା ମ୍ୟାନେଜରର କପଡ଼ା ଖୋଲବାରଟା ଆରମ୍ଭ କରିସି ଆଉ ଇଟା ଜିତେଶ ଆଉ ଗୌରବ ଜାଣିଥିଲେ। ମୁଇଁ ଆପଣମାନକେ କହିଥିଲି, ପାର୍ଟି ଭିତରେ ଇ ତିନ୍ ଲୋକ୍ ମାଷ୍ଟର ପ୍ଲାନ୍ ବନଉଥିଲେ, ଯେନ୍‌ଟା କି ଏବେ ସକ୍ସେସ୍ ହେବାର୍ ଥିଲା। ଯେନ୍ତା ଏକା ଗାଡ଼ିର ବ୍ରେକ୍ ଲାଗଲା, ସେନ୍ତା ଆଗ ବାଟେ ବସିଥିଲା ଦୁଇ ଲୋକ୍ ପଛକେ ଯାଇସନ୍। ଶିଳ୍ପା କହିସି, "ବସ୍, ଝିଅ ରେଡି ଅଛେ, ଆପଣ ଯାଣା କରବାକେ ଚାହୁଁଛନ୍ ସେଟା କରିପାରନ୍।" ଆଉ ପ୍ରଥମ ଥର ତାର୍ ବସ୍ ନିଜର ମ୍ୟାନେଜର ସାଙ୍ଗେ ଇ ସବୁ ଖରାପ କାମ୍ କରସି। ଆଉ ଯେତେବେଲେ ବସ୍ ତାର୍ କାମ୍ କରିସାରସି, ସେତେବେଲେ ଶିଳ୍ପା ନିଜର ସ୍ୱାମୀ ଗୌରବକେ କହିସି, "ଆଜି ତମେ ଯାଣା କରବାକେ ଚାହୁଁଛ ସେଟା କରିପାର। ଆଗକେ ଯାଅ ଆଉ ତମେ ସେ ଝିଅ ସାଙ୍ଗେ ଯେନ୍ କାମ୍ କରବାକେ ଚାହୁଁଛ କରିପାର।" ଆଉ ଏନ୍ତା ଏକା ହେସି, ନିଶାରେ ଥିବାରୁ ସେ ମହିଳା ମ୍ୟାନେଜର କିଛି ବି ଜାଣି ନେଇ ପାରିର୍ ଇ ଲୋକମାନେ ତାର୍ ସାଙ୍ଗେ କାଣା କରିଛନ୍। ସେ ଝିଅ ମ୍ୟାନେଜର ସାଙ୍ଗେ ଜିତେଶ ଆଉ ଶିଳ୍ପାର ସ୍ୱାମୀ ସବୁ ଖରାପ କାମ୍ କରସନ୍। ଆଉ ଲାଷ୍ଟରେ ଆପଣମାନେ ଶୁଣିକରି ହଇରାଣ ହୋଇଯିବେ, ଇ ଯେନ୍ ଝିଅ ଶିଳ୍ପା ଥିଲା, ସେ ବି ନିଜର ମ୍ୟାନେଜର ସାଙ୍ଗେ ଇ ସବୁ ଖରାପ କାମ୍ କରସି। ଏନ୍ତା କେସ୍ ଆପଣମାନେ ଶୁଣିଥିଲେ କେଁ? ଗୋଟେ ମହିଳା ତାର୍ ସ୍ୱାମୀକେ ଗୋଟେ ମ୍ୟାନେଜର ସାଙ୍ଗେ ଖରାପ କାମ୍ କରାସି, ଆଉ ସେ ମହିଳା ବି ସେ ଲେଡିଜ ମ୍ୟାନେଜର ସାଙ୍ଗେ ସେ ସବୁ ଖରାପ କାମ୍ କରସି। ଇ କାମ୍ କରୁ କରୁ 5 ବାଜି ଯାଇଥିଲା ନା, ଶିଳ୍ପା ସେ ଝିଅକେ କପଡ଼ା ପିନ୍ଧାବାରଟା ଆରମ୍ଭ କରିଦେସି, ଆଉ ସେ ଝିଅକେ ଉଠାବାକେ ଚେଷ୍ଟା କରାଯାଏସି। ସକାଲର 5 ବଜେ 30 ଡିସେମ୍ବରରେ ସେ ଝିଅ ଗାଡ଼ିରୁ ବାହାରକେ ଆସ୍‌ସି ଆଉ ସେ ନିଜର ଘରକେ ପହଞ୍ଚି ଯାଏସି। ଚାଲୁଥିଲା ଆଉ ସେ ଝିଅ ନୋଟ୍ କଲା କି କେନ୍ତା କରି ତାର୍ ଗୋଟେ ସକ୍ସ ଆଉ ହେୟାର ରିଙ୍ଗ ନେଇନା। ଆଉ ତାକେ ଲାଗୁଥିଲା ତାର୍ ସାଙ୍ଗେ କିଛି ଖରାପ ହୋଇଛେ। ପରେ ଯେନ୍ତା ସେ ଘରକେ ଗଲା ଆଉ କପଡ଼ା ଖୋଲି କରି ଗାଧବାରଟା ଆରମ୍ଭ କଲା, ତ ସେ ନୋଟିସ୍ କଲା ତାର୍ ବଡିରେ ବହୁତ ଖରାପ ଦାଗ ମାନେ ଅଛେ, ଯେନ୍‌ଟା କି କାଲି ରାତିରେ ପାର୍ଟିକେ ଯିବା ଆଗରୁ ନେଇଥିର୍। ଆଉ ସେ ସମୟରେ ତାକେ ଲାଗ୍‌ସି ଯେ ସାୟଦ ତାର୍ ବସ୍ ମାନେ ତାର୍ ସାଙ୍ଗେ କିଛି ଗଲତ କରିଛନ୍। ପରେ ଇ ଝିଅ ପୋଲିସରେ କମ୍ପ୍ଲେନ୍ କରବି ବୋଲସି। ପରେ ଭାବସି, ଯଦି ପୋଲିସ ବାଲେ ପ୍ରୁଫ ମାଙ୍ଗଲେ, ମୋର୍‌ନେ ତ କିଛି ବି ସେମାନଙ୍କର ଖିଲାପ ପ୍ରୁଫ ନେଇନା ବୋଲସି। ପରେ କିଛି ଦିନ ହେଲା ପରେ ସେ ଝିଅର ମୁଣ୍ଡରେ ଗୋଟେ ଜିନିଷ ଆସଲା। ସେଦିନ ସେ ଯେନ୍ କାରରେ ବସିଥିଲା, ସେ କାରରେ ଗୋଟେ କ୍ୟାମେରା ଲାଗିଥିଲା ବୋଲିକରି। ଏବେ ସେ ପୋଲିସର ପାଖକେ ଗଲା ଆଉ ପୋଲିସ ବାଲେକେ ସବୁ କଥା କହିସି। ପୋଲିସ ସବୁ କଥା ଶୁନଲା ପରେ ଜଲଦି ଆକ୍ସନ ନେସି ଆଉ ପୋଲିସ ସେ ତିନ୍ ଲୋକକେ ସେମାନକର୍ ଘରରୁ ଆରେଷ୍ଟ କରସି। ପରେ ସେ ଗାଡ଼ିକେ ବି ପୋଲିସ ଆନସି। ଏବେ ଗାଡ଼ିର କ୍ୟାମେରା ରେକର୍ଡିଂ ପୋଲିସର ପାଖେ ଆସି ଯାଇସି। ଏବେ ରେକର୍ଡିଂ ସବୁ ଆଗ୍ ସାଇଡର ହୋଇଥିଲା ବେଲେ ଖାଲି ରୋଡ ସାଇଡର ରେକର୍ଡ ହୋଇଥିଲା। ସେ ଭିତରେ ଗୋଟେ ମାଇକ୍ ବି ଲାଗିଥିଲା। ସେ ମାଇକରେ ଗାଡ଼ି ଭିତରର ସବୁ କଥା ରେକର୍ଡ ହୋଇଥିଲା। ଇ ସବୁତକେ ନେଇକରି ପୋଲିସ ଇନଭେଷ୍ଟିଗେସନ କରସି ଆଉ ପୁରା 3 ଘଣ୍ଟାର ରେକର୍ଡିଂ ଶୁନଲା ପରେ ସାରା ମାମଲା ବାହାରକେ ଆସସି କି ଜିତେଶ, ଗୌରବ ଆଉ ଶିଳ୍ପା ତିନ୍ ଲୋକ୍ ସେ ଲେଡିଜ ମ୍ୟାନେଜର ସାଙ୍ଗେ କେନ୍ ଖରାପ କାମ ମାନେ କଲେ। ଆଉ ଏବେ ଇ ତିନ୍ ଲୋକ୍ ଆରେଷ୍ଟ ହୋଇ ସାରିଛନ୍। ଯଦି ଆପଣମାନେ ଭିଡିଓକେ ଲାଷ୍ଟ ପତେ ଦେଖିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦିଅନ୍ ଆଉ ଭିଡିଓକେ ଲାଇକ୍ ଆଉ ସେୟାର କରିଦେବେ।